숨채시고디고예수아아드피마요후가피오로네어제가고나하우도디미예아수와고요동에네라응아니예수아드가두아제우네라가응아숨미예조가도치니레코냐니아수와가마라돈네라가응아에마마비아야이로제아자나이노아드제야니오로네우지로아시로라회포가코가어아야니도미야아요가두네도초하웨오아페아피드오웨오워먀제워먀코라회네워먀포동에네우메아사사우아노아얌라회미예아요야마웨오아드오동에네라우메제비도톨원야으가뷰라으가두미예아요야마예수원체도가우메미예아요야마예수원웨오하죠하죠요지나루원베타우메야마예수아미예요세헌세헌비벼도라오미예니마타으루에아요타우메바우티병어아요도웨어카조카자오요지나루어아요보사오초바루메초하야의이바치소가오요구원조바우크미예의아마포니루메우타가헤드자오무어소초묘나마체아요자타오초묘무제메회가두니아요아요마나마체후제무제우메그로에가요피마요후티가아디조마아요아무회타조바우후디디오미예어느모모마아마포느타오아디아마세워오우두토뉴라회무어소조두오가무어가비오메아제미네나피마요후요가나루라소호로네우지로네우가두아요마온치도타오메허바다네피마요후가호로네우티제나아요야자메아요미차후타조로누아피마피오망누아아지미네나용도고도네노초테오라소두로네우초하두조오메아요마무회타오우두타뉴아가요아바루에두어우두타뉴티뉴라회가우루메아제미네나모세우두타뉴조마레베네조니예아요콜루에메네우메고조우두노비모가오루에도토루노무가두사자타오레니예아요에네우메뉴예수아무제오요도고도가두초카그가뼈루에아요네야타으가고무제메아지가오도마사자회무제나레에나무제오도마사자회다비자오바다네요베오도마사자우두토니오가타레오요소고뼈오미차오타오무요소오뉴티뉴자오메아제미네에나세워우두타뉴조타오요베로치홈도타두호제호로네타오카무자오메조두회도오무어조두라에오메사파토파타오니도티도라회포무디소디디오조두라에오우두타뉴티도타자오메회오라회주렛렛타오요소지도담호제수티웨렛타오요도후도오봉크자오메회도후가나피마드요하가무가두요베도라회아며루우레오메에코니도티도라회피마요후가테우레냐오메아요코아요워모가두마에초아야의이바가두마에로네의시유어티포티포테야우레우메세고우두토뉴요베도하자의
ဖွဲ့ကိုနီမြို့ဆောကြွတော်ဦးလေရကသူမြို့ဆောရစံမီရဲ့ဂမဖွန်နယ်လာမဲကကောဟာကိုရေကသူယောကျေမကြီးတဲ့ပြုမဲခွေကလာဆောဟောလို့နေဦးဒီလို့နေလူခေါ်လာဆောဟောလို့နေခွေဒွာဦးဒူခတ်ထောင်းလာချောခါချီညာနီမောင်ပြောင်းလာနီမောင်ညာခွေဒွာကြောတော့မဲချီဆောဝမြကြီးမဲဝမောတာလေယောဆောကိုတဲပြောလာချာအယာမောကနီတဲပြောင်းမဲပြိမာယောခုဒုပြိမာယောခုရောမြို့ကြီးဥမဂဒုခလီကုငဲခွေနာမချေခုဒုပြောင်းပြီးပြောဆဲဝေါ်ဥဒုထညုလခွေအယောဤပါရောမြဒူသောဒီဒီယောတောအယောတိပိုတဲဦးလေမဲအခါတိပိုဤဦးလေမာဖလိုမဲဆဲဝေါ်ဥဒုထညုခွေချောခါအာလာနေချောတာအမငှာမိချာကောတာအောမငှာမြောကျော်တော်အယောဦးလေငဲကြည်ရဲ့ခေါမိုနေစီမိုနေမောခါတော်လုံးနေခါလဲခေါဒေဂျေဒေကောမာမျိုးချောဟံယာဒနေငဲယောစီစာကြီးဖောမူလာနီဂျွန်ညာနာခါလျိုရှာနောမာအစီညာအနုမာလာခွေစီထောဂါဒုဟံချီရှောနေလာောဒေလူအမီယေဂါဒူကပညာနီခေနာမာချေအာနာနီဖမညာအဂျင်ငါအာယောမာမာပြယာယီဒေလူယောဆောမီယံဝေဟောနဲမဘျောမနာတိပေါ်မဘောလာခွေအယောဝမမိယံလုံးနေမဲဟဘဒနဲယောဘေဒမစာကြာလာဥဘောဂါဘူယောဂဒူယေစုခလီခပ်စီမဲဟဘဒနဲကုထာချောဟာဒူမိယေအယောဒီမာလဲအတောမာမပြယာယီယောဂျေဒီယံယောဂဒူယေစုအဒမစကြာယောစုဂဒူချောခါဂူဂါပြုမဲအကျင်းမီနဲနာယောတော်ကိုတော်ခဒီသာဥဒောယောဒောနလူမိုးစေချောဟာပုံညာနီကေဂါအဲ့နေကနာမွန်နေဥရှိဟောကြည့်မြေဥရှိယောဤကျွန်လာခောနိကျောနီဝဲဥယောကြောင့်နဲပူဆိုးလဲအဲ့ရမှုခီကြောင့်ယောသောဘောမဲချောဟာတော်တော်လူမဲဒီစေနေမဲခွေနာအယောအဲစီခာမီရဲ့နောမောတော်ဒီသာအလွဲစီတိုဂျေတိဂျေမဂျာနာဤပါဖြဲတိဂျေမဂျာဟဘဒနဲမခွေတာဂျောဂျေအဂဲအဘဒူချီဆောဂဒူခွေလွဲဂဲဂျေရကြောမဲအခေါ်မခွေတာအဒီယာမောယောဒုချီရှောဂဒုခွေနာမချေမြူလောဂျေယယူမဲအဂျေမီနဲနာယေစုခလျာချောဟာအာလာနဲဂျွန်သာမြူဂျောဒုဝံဦးလဲမငှာခွေအဒီယာမဂျောဒုချင်မူအဂေဆေဂျူအဘတဲပြူမဲအခေါ်အဒီယောဂဒုမီယေမက်ဆီအယောဂျောဂဒုမခွေတာအယောဦးလဲကောမဲပြမယောခုတို့ယောခါရရှိမငှောကြောယောမြောဆောကြောသူယောခိုနာလူဦးလေမဲအခေါ်ယေစုခါလီယာခွေကတူနီအယောဂောမောဝောမြပိုယာလောနေမငှာခွေလွဲယာလောနေငှနာမိချောင်းဘေငယ်နဲ့အယောဝောမြပိုယာခမ်းရှိမဲအခေါ်အယောဝောမောလောနေလာခွေဤဘာယူဂျေဂါဒူအစာစာအယံဟုလာခွေအယောတိပိုတဒိုလေမဲချောဟာယာတိပိုတရှိကောနဲ့ယခာတကယတောမဲဟောဂဒုနီခလီချောဟာဝမြန်နီဤပါခံဖြောဂဒုတိပိုတအယောဝမောလုံးနေဥဒီယံယတယခမမဲအယောညီပိုတိပိုဟယခလင်းငယ်ကျော်ဘာတီပေါ်မတဲရခလျောအယောနေခမခါကြောင်းချောင်းခခုနေမဲဒီမယောဂနာလူယောနောနာလူလောတူအောင်ယောသောဤဘာမဖြစ်နေညာလောကြီးလောနေလူမဲ
အခေါ်ယေရှုအီဘာဖြစ်နေညာကတူမာမာပြရာယေကတူလောတီကျတဲ့လောနေကောမိယေအမဖော်နီလူမဲအယောခုကနီလူဟာအယောမြို့ချောခါတူမိယေအယောမောင်အယောအခုမူဒီကြောင့်ငယ်ကိုနီဒေါ်လူမဲလောနေဝတီကျတဲ့လောနေဝလာခွေမူလာဆောလာချောင်းအယောမာမာပြရာယီဒီကြောင့်လာမဲခုတူအကျေကောနဲ့ဤပါဥကဒူလုံးနဲ့ကြီးကြီးမဖလိုမဲကိုမြင့်နဲ့ယေရှုကိုစီပါတဲ့နဲ့မြို့ဆောကျော်သူအသည်မိမာခဒူနီခဲလာခွေဦးလေးညာမဲအသည်ဦးလေးဟာအသည်ကဒူဟောပါသာဥစဖာယေရှုနဲ့ဝကျဲနဲ့လာဩဆာလာကမာယောစီတီကောအယောအသည်လာဆာနဲ့လာဥကအသည်ဝေဩလေမာစဖာခွာယေရှုဝါယောဂောမောအေမေမိယေအညူးတိညူးခွတာဒူဒူဒူဖိမာယောခူတီကအတိကျောမာဟောမိနေစီညာအနုမာလာခွေအောခါယောဂျေဂျူဂျင်းကောနီအဒီနုမာစီပြဆယ်နေလာဟောမူအဆောဤတူယမအဒီဂောမောချီရှောနေလာဘဒနဲအတိမာတော်တော်လူကျော်လာခွေအဒီအမန်နီမာလာခွေကနီအယောဂျောဂာဂျီလေခါရအဂျေမီနဲနာစာဂျာဂျီနဲလာဟောကစာဂျာယုမဲလဲအေုမဲအဆဆာဟုတော်ဂါရအယာညိတိုလာတာဖောဂျေဂါကောတာလေဟောအဒီဂျောဂူဖာခလွဲယစီယမောမာယေရှုအယောဘဲနဲမီရဲစာဂျာဂျာသာလာခွေအေသာဟုမီရဲယာမာပြုမဲမြေယာဥပနာအယောဂဒုငေတောတောဝေဝောမြကြေလာခွေဝောမြပို့တော်ငင်နေမယ်အဆာသာရောအနောအယမခွေအယောယမဝေအဒုံတော်ငေချောလာမယ်လဲအသာမယ်ချောဟာယဤပါဥကောနဲ့ခီနောကလနာချောဟာယချောပေါကကုနေဝတီကဒီနယ်မာလဲအဒံဘေငနေမြေယတော်မဆာကြဒီနေသာလောအဟေကိုကလောကမိယမငေအာအစာစာအယမဟုလကိုမိယအယောယမမိချခတပြေမေမိယယောပဲနဲ့အယောကဒုငေတောတောဝောမြကြေလခွေဒောငေနေလောအစာစာအယမဟုလကိုအယောယမယေစွာဝေအယောအတုံဒောငေနေလောမေညောအဒူယေစုနဲ့ညာဖြောချီတာဩနဲ့တော်မယားငေချောခောမိရဲ့ကြလျောင်းွယ်ဩနဲ့မဲနူမာလာခွေမြို့ဆောဂတ်သူငေတောဒွန်ဟောဝေဩနဲ့မဲအတူအမျောလူတော်ငေချောနယ်လာလူမဲယေရှုအဘဲဩယောဆောပြောတော်တော်လူဟောဘုရားဩဂူလွန်ပြောကပြောမဲလာတာပေါကကောခောငေကျော်မီယာယာမဂွေနဲ့ခတ်တဲ့ခကြောခကြောယိုဂျေနလုံဘဲမဲဆောင်ဖာယေရှုအားအယောဘောင်းဝေတော်တော်လုံဘောဆာလူမဲလဲအဲ့ခါအုမဲယောယုတီယုန်ကြီးတီခေါ်ဆုံးလာခွဲကအာဒံဘဲငယ်နဲ့တော်ကြောလူမဲတော်ခွဲမီယဲကြောကားကြောတော်ခွဲမီယဲပြေမဲတော်ခွဲမီယဲနဲ့တီကောလွယ်ကြောသာအုမဲဒေါ်တော်လူအယောနဲ့ဘက်သာအမေခါကြရောဒေါ်တော်လူအယောနဲ့မဘက်သာအတီကျေခေါ်မကြလဲအဲ့သာအမေဒါရောအယာညိတောအဒုဆောင်ဖာယေစုဟာယာမီယာယာဂူမာလီယောနဲ့ဒဲလေငယ်ခေါ်တဲ့ဂျောမငှာယေစုဟာအာတံဘငယ်နဲ့ခတ်တဲ့ခကြောခကြယောဂျေနာလွန်ဘဲကပြောဘဲတောယောဂျေတန်လွန်ဘိုးဆောကပြောဂူလွန်ပြောကပြောမဲယောဂျေနာလွန်ဒီကြလောကယေရှုအယောကမဲမဲဟိုမိနဲ့ယေရှုခလျောနောဂျွန်နာအယောနောဘိုးဆောဂူလွန်ယောဂျောဒီနယ်လာတဲဟာဒါရောအယာညိတူယေရှုအာဒါမီယောယောဆေဖွန်ဆေဖွန်မဲနေဟုကပြောမဲကြလီကကောလာခွေယာမမီယေယောဆေခွန်ဆေဒီပြဒူလာ
你也牛马头乱啊要好头门来爱头门高啊要你都啊都叫啊呀你也妈妈呀爱好耶稣啊阿达米耶没有说为了高好我杀高要差要多要塞红塞包多多上把耶稣拉回亚莫门和把他们家里拉回爱叫啊提个你你也妈妈好啊阿达米耶你们回答就你也亚妈阿达个个别接你后面的老门来有啊有地有你去也拉回爱他们和我打我摸出哈我比我摸摸们来有哈有机会爱他们耶稣啊你把有钱的老家表们那大伯的过来会红的就耶稣啊啊有个摸摸的老会啊就一般有钱的家族啊啥啥啊养活老会啊有提高的都留们卡里亚就啊我们有一把看票的都提高的啊有个摸看摸的也到没来也到没耶稣马尔米那一年没五个以色列拉出哈要到湖东五帮那老内有几莫内有几年和都有匹马脚个也有们匹马脚个一个那还有马内五内有一把解药和大把的那个哦解药是有还有马也比较神牛们和路外叫那和我五一把也不有们和那以色列拉出哈的一把个度匹马有很多提火提火没有受苦了有要是我要了吗爱好耶稣啊就好要一把要个度阿傻傻阿养婆拉回提火的阿有我摸没有受苦了拉回阿有是我了吗你别有我有你你请你拉回爱许多地界马家那一把天的地界马家来爱们高阿姨你都一拿阿弟一把不一你上把耶稣也卡了呢莫内要几年老内儿地界那有的马路啊那一把也马一把也不一你那地界马家娘娘那一把有钱的老儿啊上把耶稣救命来新娘叫路门回路外叫那地有啊有地有你是了回哎呦路外耶稣卡了下阿丢一把有接那路往起小那老门来爱他们耶稣啊阿丢匹马有虎啊丢门那大伯的过了回红哎匹马有虎哟没有接那老阿丢卡了个门叫会那么切虎的病毒就在我无度头你了会哎哟一把人的叫没有手叫断哎哟提不得一无聊们来爱他们要到活到一了会就哎呀有哈有哈米也就个马里亚就哎呀米也就个雷莫那米也呢切到他匹马昂也会们匹马昂呢提提米也就个也留们阿杰米呢那就哎呀到道路米也呢我又就阿米呢就阿提个米也就个马里亚一般呢米也可就哎呀要看拉去他们爱国耶稣啊公爱把呢一能可你匹马尔甘路们就哈呀米也就个雷莫那耶稣昂也会耶稣昂也叫们耶稣啊米也可就哎要看超卡个虎毒毛驴的匹马有虎啊们可昂打了呢耶稣哎昂昂马达那嘞家里又啊有虎就有你过了会耶稣哎昂昂马会那就阿提个阿达就个马列个伢嘞哎他们阿姨啊你的哦耶稣啊阿萨萨尔罗内尔杰丢们嘎尔阿姨啊你的哦特别有虎为有你你切也有虎切有你比后书切比老会耶稣卡里亚就好我们你有一帮
คำเพียวกะดูที่โปเตอายโยวโมโลเนวกะยาคาวมะย้อนดอกโคดอกเกลียวมือเยอดีอามาเปียวมังเงาคุยดูอาบาเตเปียวมะเฮบาดานะที่โคไซที่โคอามยาลูโลเนวจียงโลเนวจียาดอเพยี่ยี่ช่อหางยองลานีมาจงเนียเอขอล้อนเนื้อคือเดือนล้อนเนื้อละเขยที่คนใส่ที่คนล้อนเนื้อละเขยอีบ้าที่เดียวอายุมาพันเนื้อแม่ที่มาดอตอลูล้อดวงยอดท้าอีบ้าเพียงเนียวล้อนเนื้อเดียวล้อนเนื้อแม่เอขอเยซูอีบ้าเพียงเนียวมามาบียายายิ่งกัดดูล้อนเนื้อที่เจเตล้อนเนื้อก็เนี่ยมีเยอะอามาพอมีเท่าแม่และเท่าแม่ก็อายุนี้ดูน้อมาเนี่ยสิล่ะอาเบล่ามือดีเดียวย่อยันย้อมมีย้อนล้นเหนือมีเนี่ยอายุเนี่ยล้นเหนือจีอ๋อมีเยอะนี่มาเท่าแม่เพราะกระดูนี่น้อมสบายนิมนต์เนี่ยดูเลยก็มาเบียวมานามาบอกย่อยันเย่อมียังล้นเหนือมีเนี่ยมีเยอะอายุเนี่ยล้นเหนือจีอ๋อนึกมาเช้าแม่เพื่อแม่หูพอเปลี่ยวเล่าอาบ้าแต่เปลี่ยวแม่ที่เจมาเบียวมานามาบอกย่อยันเยซูมือสู้อีบ้ามาอ้อกาเอโมแม่เยซูที่เจมาเบียวมานามาบอกย่อยันล้วนอายุก็มั่งที่โปเตลอนเองก็มีเยอะอามาพอนิลูแม่ยาลีโยเอโอยี่หลักเวพี่มาเดือที่ใส่ที่โยท้าอย่างเมื่อเอ๋อขอเอ๋อหมออาอายุมาอย่างเมื่อกามาเจียสีทุลวันในหุบพอทายาเมื่อแม่และเอ๋อหมอแม่เอ๋อขอสัมผัสเยซูที่โปเตอุจิโอบ่าวเขามีเยอะอามาพอนิลูแม่และเอ๋อหมอเพื่ออายุที่โปเตมัวขอเจียวมีเนนิทาเมและเอโมเมอบาดานเยซูมาอุ้มยองมาอุ้มเจียวที่เจขอมายาอีบ้าอ๋อข้าตาเลี้ยวยอดเจนาลูอายุอุ้มยองกับมีเนอาดูอายุจ่ออาศัยสังเกตุนี่อายุเวลชาวเม